ເຈ້ຍກໍເວົ້າວ່າຕັ້ງແຕ່ລຸກເກົາຫຼີມາຈະປີປາຍນີ້ລະ ບໍ່ເຄີຍເຍາະເຂົ້າຊອຍກຳເທື່ອ. ຖ້າເປັນຄລິບເຍາະລ່າສຸດກໍຖ້າຈະເຍາະຕັ້ງແຕ່ຢູ່ເກົາຫຼີພຸ້ນລະ. ໄປ ວັນນີ້ກຶດໃຈໄດ້ວ່າບໍ່ເຄີຍເຍາະເຂົ້າຊອຍກຳເທື່ອ ວັນນີ້ມາເຍາະໃຫ້ພໍ່ກຳຄຳເນາະ. ແລ້ວກໍອັນເຂົ້າຊອຍນະ ພໍ່ມຽນມັນຈະເຍາະຍາກ ມັນກໍດີ ແຕ່ມັນເຍາະມັນຈະຍາກສັກໜ້ອຍ. ໄປ ຄົນໃດທີ່ມັກເຂົ້າຊອຍນະ ຜົມຈະພາມາໄປໃຫ້ກຳແບບວິທີການເຍາະແບບງ່າຍ ງ່າຍທີ່ສຸດເລີຍ. ແຕ່ມັນເຍາະມັນຈະຍາກ. ໄປ ກ່ອນອື່ນເລີຍນະ ເຮົາກໍຈະໄປຕັ້ງໝໍ້ຂາງເນາະ ແລ້ວກໍເອົາກະທິນະ ກະທິກັບອີ່ຫຍັງ ພິກແກງນະ ນີ້ເປັນພິກແກງເຂົ້າຊອຍສຳເລັດຮູບນະ. ເຮົາກໍຫາຊອກຊື້ຕາມຮ້ານຕາມກາດໄດ້ເລີຍຄຳ ອັນພິກແກງນີ້ນະ. ແລ້ວກໍເຮົາຈະມາທຳການຂົ້ວກັນ ຄ້ຽວໃຫ້ມັນກະທິນະ ກະທິກັບພິກແກງມັນແຕກມັນອອກມາ. ແລ້ວກໍຄັນວ່າກະທິນະມັນແຕກມັນດີແລ້ວ ເຮົາຈະເອົາໄກ່ເນາະ ບໍ່ວ່າຈະເປັນນ່ອງກໍໄດ້ ສະໂພກກໍໄດ້ ຈະໃຊ້ຄໍໄກ່ກໍໄດ້ ໄດ້ໝົດ ສ່ວນໃດກໍໄດ້ ແລ້ວແຕ່ມັກ ແລ້ວແຕ່ຊອບໄດ້ເລີຍ. ແລ້ວກໍຫຼັງຈາກທີ່ເຮົາຂົ້ວໄກ່ກັບພິກນະ ມັນເຂົ້າກັນດີແລ້ວ ມັນກໍກຳນີ້ເຮົາກໍຈະຕຽມນັ້ນເນາະ ຫາງກະທິນະ ຫາງກະທິກໍຄືກະທິປະສົມນ້ຳນັ້ນແຫຼະ. ກໍຖ້າວ່າຄົນໃດບໍ່ມີຫາງກະທິ ກໍໃຊ້ນ້ຳເປົ່າ ນ້ຳສະອາດນັ້ນນະ ໃສ່ລົງໄປໄດ້ເລີຍ. ແລ້ວກໍຮັບຝາໝໍ້ຂາງລະໄວ້ ລະຫວ່າງນັ້ນ ລະຫວ່າງທີ່ລໍໄກ່ນະ ເຮົາກໍຈະໄປທອດໝີ່ເນາະ ໝີ່ກອບນະ. ອັນໝີ່ນີ້ແທ້ເຮົາຈະໄວ້ກິນກັບເຂົ້າຊອຍນະ ມັນຈຶ່ງເໝາະແທ້. ເນຍ ຄັນວ່າເຮົາທອດໝີ່ກອບເສັດຮຽບຮ້ອຍ ກຳນີ້ກໍຈະໄປໃຈພໍອີ່ຫຍັງ ໄກ່ທີ່ເຮົາຕົ້ມລະໄວ້ຕະກີ້ນະ. ຄັນວ່າໄກ່ນະມັນເລີ່ມສຸກເລີ່ມຫຍັງໄດ້ທີ່ ເຮົາກໍປຸງລົດໄດ້ເລີຍ. ການປຸງລົດນີ້ແທ້ກໍຈະໃສ່ນ້ຳຕານປີບ ນ້ຳປາ ແລ້ວກໍຊຸບກ້ອນໃຫ້ສັກກ້ອນສອງກ້ອນນະ ໃສ່ລົງໄປເຖາະ. ເນຍ ໝ່ອງອີກກໍເປັນອັນເສັດຮຽບຮ້ອຍ. ມັນເຍາະບໍ່ຈະຍາກສັກໜ້ອຍ ອັນເຂົ້າຊອຍໄກ່ນີ້ນະ. ຮູບຮ່າງ ແລະ ໜ້າຕາມັນເໝືອນຈະເຍາະຍາກນະ ແມ່ນກໍ ແຕ່ເອົາເຂົ້າແທ້ໆ ມັນເຍາະກຳດຽວເທົ່ານັ້ນນະ. ເນຍ ເສັດຮຽບຮ້ອຍກໍເອົາເສັ້ນໄປລວກ ເອົາຊີ້ນໄກ່ມາຢອງ ແລ້ວກໍຕັກນ້ຳຫົດໜ້າຈະນີ້ໄດ້ເລີຍນີ້. ປາດໆໆ ເຈັມຈົນຄື ແລ້ວກໍຈະໄປລືມໝີ່ກອບທີ່ເຮົາທອດລະໄວ້ເນາະ ມາຢອງແອມຂີ້ຄ້າງຫັ້ນ. ແລ້ວກໍໝູ່ຄຽງຄຽງທີ່ມາກິນກັບນັ້ນແທ້ກໍບໍ່ມີຫຍັງນະ ຄຳເນາະ ກໍຈະມີຜັກດອງ ແລ້ວກໍຫອມແດງ ຫອມບົ່ວຊອຍນະ ແລ້ວກໍພິກເນາະ ພິກນີ້ຕ້ອງເປັນພິກຂົ້ວເນາະ. ສຸດທ້າຍກໍເອົາກະທິລາດໃຫ້ໜ້ອຍເພື່ອຄວາມສວຍງາມ. ແລ້ວກໍກ່ອນທີ່ເຮົາຈະກິນນະ ເຮົາຕ້ອງບີບມະນາວໃສ່ຈະນີ້ໃຫ້ສັກແວ່ນນະຄຳເນາະ ມັນຈຶ່ງສົມເໝາະເທາະ. ແຕ່ກໍຍັງວ່າຄຳເນາະ ເລື່ອງຂອງການປຸງລົດກໍແລ້ວແຕ່ມັກແລ້ວແຕ່ຊອບໄດ້ເລີຍ ປາກໃຜປາກມັນເນາະ ລີ້ນໃຜລີ້ນມັນ. ລົດຊາດສຳລັບຜົມແລ້ວ ຫວານເຜັດສົ້ມເຄັມ ຖືວ່າຈົບ. ແລ້ວກໍອັນເຂົ້າຊອຍນີ້ນະ ບໍ່ຈຳເປັນຕ້ອງເປັນເຂົ້າຊອຍໄກ່ສະເໝີໄປເນາະ ມັນຈະໃຊ້ໝູກໍໄດ້ ໃຊ້ເນື້ອກໍໄດ້ ໄດ້ໝົດ. ບາງທີ່ບາງຕາງໃສ່ແຜວລູກຊີ້ນພຸ້ນກໍມີ ຄືແຕ່ຂໍຢ່າງດຽວ ເຂົ້າຊອຍນີ້ຫ້າມຂາດໝີ່ກອບເດັດຂາດ.